hte kaba bawng lai mala goi. ခရီး ကျယ်တဲ့ မေတ္တာပုံ၊ သီတော်ရဲ့ မေတ္တာနေပါတယ်၊ ထူးခြားတဲ့ သစ္စာပုံ၊ အယူဇနာတရား ဝေးကွာရကွယ်၊ ဆန်းပြားတဲ့ မေတ္တာပုံ။ ကြောင်ရောင် ဟင်းတွေ့ခဲ့တာလေ။ တွေ့တာကတော့ သူက ရင်စ ကြိုက်တာ၊ သူက မြင်မြင်ချင်း ကြိုက်တာ။ ဟုတ်တယ် ဟုတ်တယ်။ ကြောင်ရောင်ကြီးနဲ့ တွေ့ရ။ 2 နှစ်ကျော်နော်။ 2 နှစ်လေ။ 2 နှစ်။ 2 နှစ်နဲ့မှ။ 2 နှစ်နဲ့ 1 လ။ 2 လ။ 6 လပိုင်းနဲ့ 5 လပိုင်းက 1 နှစ်ပြည့်ရ၊ 2 နှစ်ပြည့်ရ။ 1 နှစ်၊ 2 နှစ်နဲ့ 1 လ။ 2 နှစ် 1 လ။ ဖူးစာပေါ့နော်။ ဖူးစာ ပါပဲ။ ကံတရား မျက်နှာသာပေးတော့တာ။ ဖူးစာပါပဲ။ ဖူးစာပါလို့ ရလာတာပါပဲ။ နှစ်ယောက်ဆုံးတယ်ပေါ့။ ယောက်ျားလေး နှစ်ယောက်။ ယောက်ျားလေးနှစ်ယောက်။ ကျမ မိန်းကလေး နှစ်ယောက်။ ကြားတယ်။ သူ အများဆုံး ချော့တယ်။ ကျမ အဆိုးဆုံးပဲ။ ကျမ စိတ်ကောက်နိုင်ဆုံးပဲ။ ဒေါသလည်း ကြီးတယ်။ သူ တော်တော် ချော့ရတယ်။ သူ အလျှော့ ပေးနိုင်ဆုံးပဲ။ ဟုတ်တယ်၊ သူ မကောင်းဘူးလို့။ ဟော ကောင်းပါတယ်။ စိတ်ကြီးတာပဲ ရှိတာပါ။ ဘယ်လောက်ထိ ချစ်သွားကြမလဲ။ အများကြီး ချစ်သွားမယ်။ အသက် 70 ထိ လောက်တော့ ချစ်သွားမှာပေါ့။ 90 ကျော်ရင် မချစ်တော့ဘူးပေါ့။ 90 ကျ ဘာမှ မလုပ်နိုင်တော့ဘူးလေ။ နောက်တော့ နှစ်တွေ အများကြီး အများကြီး ချစ်သွားမယ်။ နောက် 70 လောက်ဆို အသက် 90 ရှိပြီလေ။ ခန်းနေပြီကုန်ပြီ။ အော် ပေါ့ ပြင်ပေးလေ။ Nice.